ເອົ້າ ກໍສຳລັບມື້ນີ້ຜົມກໍໄດ້ເດີນທາງມາບ້ານໂພນເມືອງ ຕຳບົນຕະການ ອຳເພີຕະການພືດຜົນ ຈັງຫວັດອຸບົນລາຊະທານີຄັບ. ພາມາຍ່າງມາເບິ່ງຕະຫຼາດ ເພິ່ນຢູ່ໃນວັດຄັບ ຕະຫຼາດຢູ່ໃນວັດ ພາມາເບິ່ງຂອງຄ້າຂອງຂາຍ. ມີເບ້ຍພິກ ເບ້ຍເຂືອ ເປັນເບ້ຍສະລະແໜ່. ເອົ້າ ເປັນຕະຫຼາດນັດຊາວບ້ານເດີຄັບ ຕະຫຼາດນັດຊາວບ້ານ. ເອົ້າ ພາເບິ່ງຄັບ ພາບບັນຍາກາດ. ເອົ້າ ຜູ້ໃດມັກເອົາໄປປູກ ຜູ້ໃດມັກປູກພິກ ໝາກເຂືອ ເອົ້າ ປູກໄວ້ຖ້າຢູ່ຖ້າກິນ. ເອົາພິກແພງແລ້ວວ່າ ເອົາບັກນ້ຳນ້ອຍ ເປັນໃນຜັກ ຫົວສີໄຄ ຜັກສະລະແໜ່ ຜັກສະລະແໜ່ ຜັກກະແຍງລາວ ບໍ່ຫຼຸດ ບໍ່ຫຼຸດ ຜັກກະແຍງ ຜັກກະຫຍ້າ ຜັກປ່າ ຜັກດອນກໍມີ ຜັກກະຫຍ້າ ຜັກປ່າ ຜັກດອນລາວວ່າ. ເອົາ ຜັກກະຫຍ້າ ຜັກກະຫຍ້ານີ້ກໍມີຢູ່ແຕ່ໝ່ອງມີເດີຄັບ ໝ່ອງບໍ່ມີກໍບໍ່ມີເດີ. ເນາະ ທາງນີ້ພວກປາຄັບ ປານິນ ຕົວໃຫຍ່ໆ ເນາະ. ນີ້ຄັບ ຜັກກະຫຍ້າ ເປັນຜັກກະຫຍ້າ ຜັກໂມງ. ເອົາ ພາຍ່າງເບິ່ງຄັບ ຕະຫຼາດນັດຊາວບ້ານ ຂອງຄ້າຂອງຂາຍ ຂອງຢູ່ຂອງກິນ. ມີພວກແກງຖົງຄັບ ແກງຖົງປາ ປານາ ປາສາ ປາເຂື່ອນບໍ? ປານາ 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 ປາເຂື່ອນບໍ່ທັນຂຶ້ນ ເຂົາກໍບໍ່ທັນຫາເອົາ ປາເຂື່ອນນີ້ ບໍ່ມີນ້ຳບໍ? ບໍ່ມີນ້ຳຍາມນີ້ ມັນບໍ່ມີນ້ຳ. ໄປເບິ່ງເຂົາເຈົ້າຍົກສະດຸ້ງນະ ຄືຈັ່ງເຂົ້າທ່າ. ປີນີ້ຝົນ ປີນີ້ມັນແລ້ງເນາະ ປີນີ້ມັນແລ້ງ. ເອົ້າ ມັນແລ້ງ ເພິ່ນບໍ່ທັນໄດ້ຍົກ. ເອົ້າ ຂອງມັກຜູ້ເຖົ້າເປັນໝາກຄັບ ເປັນໝາກ ເປັນໝາກເຂືອ ເປັນໄສ້ກອກ ຂອງຢູ່ຂອງກິນແບບບ້ານໆ ມັນຄັບ. ອອກມາເບິ່ງທາງພີ້ ມີແກງຄັບ ແກງໜໍ່ໄມ້ບໍ? ແກງໜໍ່ໄມ້ໃສ່ເຫັດເຜາະ ໂອ້ ແກງຂີ້ເຫຼັກ. ພາຍ່າງເບິ່ງຈັກໜ່ອຍຄັບ. ອ້າວ ທາງນີ້ເປັນໄກ່ທອດ ທອດໄກ່ ຕະຫຼາດນັດບ້ານໂພນເມືອງ ຕຳບົນຕະການ ອຳເພີຕະການພືດຜົນ ຈັງຫວັດອຸບົນລາຊະທານີ. ເຫັດງາມໆ ເຫັດງາມເນາະ. ມີທັງເຫັດອັນດອກກັບເຫັດອັນນີ້ເຫັດເຟືອງ ເຫັດຟາງ ເຫັດເຟືອງ ເຫັດຟາງເນາະ. ຕະຫຼາດນັດເພິ່ນກໍບໍ່ໃຫຍ່ຄັບ ຕະຫຼາດນັດຊາວບ້ານ ມີຮອດຕົ້ມໜໍ່ໄມ້ມາຂາຍ ຕົ້ມໜໍ່ໄມ້ ຜັກບຸ້ງ ເປັນພວກຍຳ ຍຳ ຊຸບ ເປັນຍຳ ເປັນຊຸບ. ຂາຍຈັ່ງໃດລະ? 10 ບາດ 10 ບາດ. ໂອ້ ຂາຍຖືກໆ ລາວຂາຍຖືກແລ້ວຄັບ 10 ບາດແລ້ວວະ. ຕະຫຼາດນັດເພິ່ນຢູ່ໃນວັດຄັບ ຢູ່ໃນວັດ. ເອົາ ຜັກຫຍັງອ່າງຫຍ້າ ບັກພິກ ບັກຫຸ່ງ. ທາງນີ້ເປັນເນື້ອ. ເດັກນ້ອຍກໍບໍ່ທັນໄປໂຮງຮຽນ ກຳລັງຊິໄປໂຮງຮຽນ. ເປັນແນວຢູ່ແນວກິນ ເຄື່ອງໃຊ້ໄມ້ສອຍທາງພີ້ເດີຄັບ. ຕະຫຼາດນັດເພິ່ນຢູ່ໃນວັດ ມີເບິດຄູ່ສິ່ງຄູ່ຢ່າງຫັ້ນລະ ເກືອບບຸດ ເກືອບບໍ່ບຸດ ພວກອາຫານ ພວກຕົ້ມ ພວກແກງ ທາງນີ້ມີທຸກຢ່າງ. ເປັນຕົ້ມ ຕົ້ມກ໋ວຍຈັບ ຕົ້ມກ໋ວຍຈັບ ລາຍການລະ 10 ບາດ. ຈ້າ. ຈັກຊິກິນຫຍັງລາວວະ. ພຣີມຽມທັງນັ້ນເລີຍ. ຕົ້ມກ໋ວຍຈັບ. ຕົ້ມໃໝ່ໆ ສົດໆ ຮ້ອນໆ ຫາແນວຮອງທ້ອງຄືກັນໄດ້ກໍໄດ້. ຖົງລະເທົ່າໃດກ໋ວຍຈັບ? 10 ບາດ. ເອົາຖົງໜຶ່ງ. ລູກເຊເວັ່ນ ກິນບໍ່ໄດ້ກໍມາຊື້ນະ ອາຫານເຊເວັ່ນ. ເອົາ ຫັນມາເບິ່ງທາງນີ້ຄັບ ເປັນພວກໄສ້ ເຄື່ອງໃຊ້ໄມ້ສອຍກໍມີຄັບ ເປັນພະທາດ ເປັນກະຕິກນ້ຳ ເປັນແປ້ງ ເປັນແຟັບ ເປັນສະບູ ເອົາ ມີທຸກຢ່າງ. ເອົາ ກໍຕະຫຼາດນັດເພິ່ນກໍບໍ່ໃຫຍ່ເດີຄັບ ຕະຫຼາດນັດນີ້ນ້ອຍ ເຄື່ອງຢູ່ເຄື່ອງກິນ ເຄື່ອງໃຊ້ເຄື່ອງສອຍ ມີເບິດຄູ່ຢ່າງຫັ້ນລະ ຕະຫຼາດນັດ ມີຮອດຂີ້ກະບອງ ຂີ້ກະບອງ ໄຂ່. ເປັນຕີນ ເປັນເຄື່ອງ ເປັນຕີນນະຄັບ ຕີນງົວ ເປັນໄສ້ກອກ ເປັນສົ້ມ ເປັນໝ່ຳ ນີ້ ເອົາ ນ້ຳເຕົ້າຫູ້ ປາທ່ອງໂກ ນ້ຳເຕົ້າຫູ້. ຜັກງາມໆ ມີຜັກ ມີເນື້ອໄກ່ ປີກໄກ່ ເອິກໄກ່ ທາງນັ້ນມີຮອດເຂົ້າມັນໄກ່ ຂອງມັກຜູ້ເຖົ້າ ຂອງແຊບຜູ້ເຖົ້າ ເປັນໝາກ ເປັນພູ ເປັນປູນ. ລາວມີຮອດໜຶ້ງໄກ່ ບໍ່ວ່າແຕ່ປີກ ມີຮອດໜຶ້ງ. ຜັກບຸ້ງ ເອົາ ເຫັດອີ່ຫຍັງລະ? ເຫັດໄຂ່ບໍ? ເຫັດຂະເຈົ້າ ເຫັດຂະເຈົ້າລາວວ່າ. ປາຫາງແດງ ປາເຊ ເຂົາເຈົ້າໄປຫາຈັ່ງໃດເນາະນີ້ເນາະ ໃສ່ໝ້ອງ. ແມ່ນ ແດດແຈ່ມຂະໜາດເລີຍ. ເຂົາເຈົ້າບໍ່ໄດ້ຍົກກັນສະດຸ້ງ ຍົກສະວິງອີ່ຫຍັງເນາະ. ປີກາຍມາເບິ່ງເຂົາເຈົ້າຍົກ ໂອ້ຍ ມ່ວນຂະໜາດໃດ. ຝົນບໍ່ທັນຕົກ ບໍ່ທັນມີນ້ຳ. ເອົາ ທາງນີ້ເປັນທຸລຽນ ຂອງຢູ່ຂອງກິນ ຂອງໃຊ້ຂອງສອຍ ໝາກບວບ ຫົວສີໄຄ ຂ່າ ເຂົ້າປຸ້ນ ທາງນີ້ເຂົ້າປຸ້ນ ແຕ່ບໍ່ມີນ້ຳຢາ ມີແຕ່ເຂົ້າປຸ້ນ ມີແຕ່ເຂົ້າປຸ້ນ. ເອົາ ເອົາໄວ້ກັບຈັກໜ່ອຍໜຶ່ງຄັບ. ຕະຫຼາດນັດບ້ານໂພນເມືອງ ອຳເພີຕະການ ຕຳບົນຕະການ ອຳເພີຕະການ ພືດຜົນ ຈັງຫວັດອຸບົນລາຊະທານີ. ຜົນລະໝາກລາກໄມ້ ມີເປັນເງາະ ເປັນເງາະ ເປັນມັງກອນ. ເອົາ ໃຜເບື່ອປາສາປານາ ກໍມາຫາປາທູ ປາທູ. ທາງນີ້ເຂົ້າມັນໄກ່ ເຂົ້າມັນໄກ່ ຂອງຢູ່ຂອງກິນແບບບ້ານໆເຮົາ ເປັນໄກ່ ໄກ່ບ້ານລາວວ່າ ໄກ່ບ້ານ ມີເປັນໂຕ ມີເປັນເປືອງ. ມັກແນວໃດເອົາແນວນັ້ນ. ອັນນີ້ເປັນເນື້ອຄັບ ເນື້ອສົດໆ. ເອົາ ມີຄົບເລີຍຄັບ ຕະຫຼາດນ້ອຍໆ ແຕ່ວ່າຂອງມີຄົບເບິດຄູ່ສິ່ງຄູ່ຢ່າງ. ຈັກບາດ? 20 ແລ້ວ. ຫາເບິ່ງເງິນກ່ອນເດີ. ແກງໜໍ່ໄມ້ໃສ່ເຫັດເຜາະ ລອງເບິ່ງກ່ອນນະ ເປັນຈັ່ງໃດ. ເຫັດເຜາະຊ້ຳຊິຫາໄດ້. ໂອ້ 300 ແລ້ວເອົາມາແກງໃສ່ໜໍ່ໄມ້. 20 ເນາະ. ອ້າວ ອັນນີ້ກະບອງເດີຄັບ ຂີ້ກະບອງ ກະບອງແບບໂບລານ ຍັງມີຢູ່ເດີຄັບ. ຂອງໂບລານ ຂອງເກົ່າ ຂອງແກ່ ຂອງດັ້ງ ຂອງເດີມ ຍັງມີໃຫ້ເບິ່ງ ຍັງມີໃຫ້ເຫັນຄືເກົ່າ. ປານິນ ປາໃນເນາະ ໂຕໃຫຍ່ໆ ເຂົາກຳລັງສັບ ກຳລັງແຕ່ງ ເນື້ອ ເປັນພວກເນື້ອໝູ. ເອົາ ມາເບິ່ງພາບບັນຍາກາດຄັບ. ກະຕະຫຼາດນັດເພິ່ນກະມີສ່ຳນີ້ລະຄັບ ຕະຫຼາດນັດບ້ານໂພນເມືອງ ຕຳບົນຕະການ ອຳເພີຕະການພືດຜົນ ຈັງຫວັດອຸບົນລາຊະທານີ. ເອົາ ນີ້ນະຄັບ ເປັນຕະຫຼາດນັດຊຸມຊົນ ຕະຫຼາດນັດຊາວບ້ານນະຄັບ. ຜົມກໍຂໍເກັບພາບບັນຍາກາດສ່ຳນີ້ໃຫ້ພີ່ນ້ອງເຮົາເບິ່ງຄັບ. ກະຂໍຈົບຄລິບໄວ້ພຽງສ່ຳນີ້ຄັບ ກໍພໍ້ກັນຄລິບໜ້າຄັບ. ກະສຳລັບຄລິບນີ້ກໍຂໍກ່າວຄຳວ່າສະຫວັດດີຄັບ ພໍ້ກັນຄລິບໜ້າຄັບຜົມ.